2 ອະລິຍະສັດສີ່ຄືທຸກ ສະມຸໄທ ນິໂລດ ມັກ. ຜູ້ແຕກສານໃນອະລິຍະສັດສີ່ ຍ່ອມຮູ້ແຈ້ງໃນປະຕິດຈະສະມຸບບາດ ສິ່ງທີ່ທຳໃຫ້ວຽນວ່າຍຕາຍເກີດ. ເໝືອນກັບເຂັມນາລິການະ ມັນໝູນວົນຢູ່ຈັ່ງຊັ້ນລະ ໝົດມື້ໝົດຄືນ. ການວຽນວ່າຍຕາຍເກີດເໝືອນເຂັມນາລິກາ. ມັນເກີດຈາກຫຍັງບາດນີ້? ການວຽນວ່າຍຕາຍເກີດ ເກີດຈາກຫຍັງ? ເມື່ອແຕກສານໃນອະລິຍະສັດສີ່ ທຸກ ສະມຸໄທ ນິໂລດ ມັກ ເຮົາຍ່ອມຮູ້ແຈ້ງໃນເຫດແຫ່ງທຸກ. ທຸກ ສະມຸໄທ ພະພຸດທະເຈົ້າເອົາທຸກຂຶ້ນມາກ່ອນ. ເຮົາຍ່ອມຮູ້ແຈ້ງໃນເຫດແຫ່ງທຸກ. ເຫດແຫ່ງທຸກມາຈາກໃສ? ມາຈາກອະວິດຊາ. ພະອັດສະຄິ ໜຶ່ງໃນປັນຈະວັກຄີທັງຫ້ານີ້ ຕອບພະສາລີບຸດ ຕອບພະສາລີບຸດ. ພະສາລີບຸດຖາມວ່າ ໃຄເປັນສາດສະດາຂອງທ່ານ? ສາດສະດາຂອງທ່ານສອນວ່າຍັງໄງ? ພະອັດສະຄິເພິ່ນເວົ້າອ່ອນນ້ອມຖ່ອມຕົນເດ້ ເພິ່ນວ່າ ເພິ່ນວ່າເພິ່ນບວດໃນສາສະໜາໃໝ່ ຄວາມຮູ້ຍັງບໍ່ທັນໄດ້ກວ້າງຂວາງ ຂະໜາດເພິ່ນເປັນພະອໍລະຫັນເດ້ນີ້. ເພິ່ນອ່ອນນ້ອມຖ່ອມຕົນ ສຳລວມໃນການພູດ ຕອນເພິ່ນໄປບິນທະບາດ. ເພິ່ນວ່າພະພຸດທະເຈົ້າສອນ ທຳທັງຫຼາຍຍ່ອມເກີດແຕ່ເຫດ. ພະສາດສະດາຊົງສອນໃຫ້ດັບເຫດແຫ່ງທຳນັ້ນ. ພະສາລີບຸດເພິ່ນມີຄວາມເຂົ້າໃຈທັນທີເລີຍວ່າ ສິ່ງໃດສິ່ງໜຶ່ງມີຄວາມເກີດຂຶ້ນເປັນຂຶ້ນ, ສິ່ງນັ້ນຍ່ອມມີຄວາມດັບເປັນທຳມະດາ. ທຳທັງຫຼາຍຍ່ອມເກີດແຕ່ເຫດ ໃນຄວາມໝາຍຂອງພະອັດສະຄິນີ້ແຫຼະ. ພະສາລີບຸດຟັງໜ້ອຍດຽວເດ້ ເພິ່ນບັນລຸເປັນພະໂສດາບັນ. ພະສາລີບຸດ ສິ່ງໃດສິ່ງໜຶ່ງມີຄວາມເກີດຂຶ້ນເປັນຂຶ້ນ, ສິ່ງນັ້ນຍ່ອມມີຄວາມດັບເປັນທຳມະດາ. ບາດນີ້ອະທິບາຍຂະຫຍາຍຄວາມ ຄວາມໝາຍຂອງພະອັດສະຄິເຖລະນີ້ ເພິ່ນວ່າທຳທັງຫຼາຍຍ່ອມເກີດເຫດ. ເຫດມັນມາຈາກໃສ? ເຫດແຫ່ງທຸກນະ ມັນມາຈາກອະວິດຊາ. ຮ່າງກາຍຂອງເຮົານີ້ນະ ຄັນວ່າອະວິດຊາເປັນໂຕຈັ່ງໃດ ໃຫ້ເບິ່ງຮ່າງກາຍຂອງເຮົາ ນີ້ແຫຼະຕົວອະວິດຊາ. ເປັນຫຍັງເຂົາວ່າຕົວອະວິດຊາ? ມັນເຮັດໃຫ້ເປັນທຸກຢູ່ຕະຫຼອດນີ້ນະ ນັ່ງນານກໍໄມ່ໄດ້. ທຸກໃນອິລິຍາບົດທັງສີ່ເມື່ອເກີດຂຶ້ນມາແລ້ວ ມັນບໍ່ແມ່ນທຸກໃນອິລິຍາບົດທັງສີ່ເທົ່ານັ້ນ. ທຸກເພາະຄວາມໜາວ ຄວາມຮ້ອນ ຄວາມຫິວ ຄວາມກະຫາຍ, ທຸກເພາະສະແຫວງຫາເຂົ້າປາອາຫານ ຂອງອຸປະໂພກບໍລິໂພກ, ທຸກເພາະຄວາມມີ, ທຸກເພາະຄວາມໄມ່ມີນີ້ນະ. ນີ້ນະຄືພະຍາມານນີ້ນະ. ຢາກຊິເຫັນມານນະ ມານທີ່ແທ້ຈິງນີ້ ຮ່າງກາຍຂອງເຮົາມັນເປັນມານ. ມັນໄມ່ເປັນໄປຕາມອຳນາດຂອງໃຈ. ເພິ່ນກໍເລີຍເອີ້ນວ່າຂັນຫ້າມັນເປັນຕົວທຸກ, ຂັນຫ້າມັນເປັນມານ. ໂຕທີ່ທຳໃຫ້ເກີດທຸກຄືອະວິດຊາ. ເມື່ອເຮົາເພັ່ງພິຈາລະນາເຫັນຄວາມທຸກແລ້ວ, ບາດນີ້ໂຕອະວິດຊາມັນທຳໃຫ້ເກີດທຸກ. ນີ້ແຫຼະທຸກປະການສຸດທ້າຍນີ້ ທຸກທີ່ເກີດໃນພົບຊາດ ໃນວັດຕະສົງສານນະ ທຸກຂະເວທະນານະ ອາການສາມນີ້ ທຸກເກີດຈາກການວຽນເກີດວຽນຕາຍໃນວັດຕະສົງສານ ທຸກຂະເວທະນາ. ທີນີ້ປະການທີສາມເດ້ ບາດນີ້ ອະທຸກຂະມະສຸຂາຍະເວທະນາ. ແຕ່ວ່າການຟັງກຳມະຖານມັນຕ້ອງໃຊ້ເວລາແດ່ຈັກໜ່ອຍ. ຕ້ອງຟັງດູໆ ຕົວະ ເພາະເຮົາຍັງເປັນເສຂະບຸກຄົນ ຍັງຈະຕ້ອງສຶກສາເລົ່າຮຽນ. ມັນບໍ່ຄືສະໄໝພຸດທະການນີ້ ຊັ້ນເພິ່ນໄດ້ເອີ້ນວ່າ ມີບຸນເກີດທັນພະພຸດທະ ໄມ່ມີບຸນຈຶ່ງເກີດຫຼັງພະນິບພານ. ສະນັ້ນ ມັກຜົນນິບພານນີ້ ມັນບໍ່ແມ່ນຊິເກີດທັນທີທັນໃດນີ້ ເຮົາຕ້ອງເປັນພະຫູສູດ ຂະຫຍັນໃນການຟັງ ມີຄວາມພຽນໃນການປະຕິບັດ ເພື່ອໃຫ້ເກີດຄວາມຮູ້ຢ່າງແຈ່ມແຈ້ງຊັດເຈນ. ບຸນເຮົາທຳມາມາກພໍແລ້ວ ເຫຼືອແຕ່ການປະຕິບັດເທົ່ານັ້ນແຫຼະ. ສ້າງວັດຈົນບໍ່ມີພະຢູ່ແລ້ວ ຫາພະຊິຢູ່ກໍບໍ່ມີແລ້ວນະ ວັດລະຮູບສອງຮູບຊຸມື້ນີ້. ສ້າງວັດຢ່າງໃຫຍ່ໂຕ ມູນຄ່າເປັນຫຼາຍສິບລ້ານ ແຕ່ວ່າຫາພະຊິຢູ່ວັດກໍບໍ່ມີ. ໂບດສ້າງລາຄາ 30-40 ລ້ານ ປີໜຶ່ງບວດບໍ່ກີ່ອົງນີ້ ລົງທຶນຂາດທຶນ ເຂົາເອີ້ນ ລົງທຶນສ້າງໂບດແລ້ວຂາດທຶນ. ເພາະຫຍັງ? ຫາຜູ້ຊິມາບວດ ຜູ້ຊິມາຢູ່ດົນໆ ກໍຫາຍາກ. ທີນີ້ເຮົາມາສ້າງໃຈຂອງເຮົາໃຫ້ມັນເປັນພະ ບໍ່ຈຳເປັນຕ້ອງມາໂກນຜົມຫົ່ມຜ້າເຫຼືອງດອກ ໄມ່ຈຳເປັນຕ້ອງຢູ່ວັດຢູ່ວາ. ເອົາພະທີ່ເກີດຂຶ້ນກັບໃຈຂອງເຮົາ ຮຽກວ່າພະໂສດາບັນນີ້ ທຳໃຫ້ເປັນໂສດາປັດຕິຜົນບັງເກີດຂຶ້ນ ທີ່ເອົາຊະນະກິເລດ ລະສັງໂຍດໄດ້ສາມປະການງ່າຍໆ ສັກກາຍະທິດຖິ ວິຈິກິດສານີ້ ສີລະພັດຕະປະລາມາດ ລະສັງໂຍດພຽງສາມປະການ. ນີ້ເພິ່ນເອີ້ນວ່າກະຈົກສ່ອງໃຈ ເປັນແວ່ນທຳທີ່ສາມາດທຳໃຫ້ເຮົາຮູ້ວ່າເຮົາປະຕິບັດໃນຂັ້ນໄຫນ. ເອົາສັງໂຍດມາເປັນສິ່ງປະເມີນນັ້ນເນຍ ເອົາສັງໂຍດ 10 ປະການເນຍ ມາປະເມີນໃນການປະຕິບັດທາງກາຍທາງໃຈຂອງເຮົາ. ຈາກນັ້ນເວທະນາຕົວສຸດທ້າຍເນຍ ເຂົາຮຽກວ່າ ອະທຸກຂະມະສຸຂາຍະເວທະນາ. ອະທຸກຂະມະສຸຂາຍະເວທະນານີ້ເປັນສິ່ງທີ່ລະອຽດອ່ອນປະນີດ ເຂົາຮຽກວ່າ ອະທຸກຂະມະສຸຂາຍະເວທະນາທີ່ອາໄສອາມິດ. ຄືມີສິ່ງທີ່ມາກະທົບ ຜູ້ໃດມາຈັບມາວ່າມາດ່າມາເວົ້າມາຕຳໜິຕິຕຽນຕິฉิນນິນທາ ແຕ່ຈິດກໍຍັງໄມ່ໄດ້ຍຶດໝັ້ນຖືໝັ້ນ ໄມ່ຍຶດວ່າເປັນສຸກ ໄມ່ຍຶດວ່າເປັນທຸກ ບໍ່ຍິນດີຍິນຮ້າຍນັ້ນແຫຼະ. ເມື່ອມີສິ່ງມາກະທົບທາງກາຍທາງໃຈແລ້ວ ຈິດໄມ່ມີຄວາມຍິນດີຍິນຮ້າຍ ຈະເປັນສຸກກໍໄມ່ໃຊ່ ຈະເປັນທຸກກໍໄມ່ໃຊ່ ພໍໃຈກໍໄມ່ໃຊ່ ໄມ່ພໍໃຈກໍໄມ່ໃຊ່ ມັນຢູ່ເສີຍໆ. ນີ້ເຂົາຮຽກວ່າ ອະທຸກຂະມະສຸຂາຍະເວທະນາທີ່ອາໄສອາມິດ. ຜູ້ໃດມາວ່າ ມາຈັບ ມາຕ້ອງ ມາທຸບ ມາຕີ ກໍເສີຍໆ ໄມ່ເດືອດຮ້ອນ ໄມ່ເກີດລາຄະ ໂທສະ ໂມຫະ. ນີ້ເຂົາຮຽກວ່າ ອະທຸກຂະມະສຸຂະເວທະນາທີ່ອາໄສອາມິດ. ແລະ ປະເພດທີສອງ ອະທຸກຂະມະສຸຂາຍະເວທະນາທີ່ເກີດຂຶ້ນທາງໃຈ ອາລົມມາກະທົບໃຈ ອາລົມທີ່ເປັນອະດີດບ້າງ ອາລົມທີ່ເປັນອະນາຄົດ ອາລົມທີ່ເປັນປັດຈຸບັນບ້າງ ຫຼື ສິ່ງທີ່ເກີດຂຶ້ນໃນປັດຈຸບັນ ອາລົມຕ່າງໆທີ່ມາກະທົບທາງໃຈ ແຕ່ໄມ່ມີຄວາມຮູ້ສຶກວ່າດີໃຈເສຍໃຈ. ນີ້ເຂົາຮຽກວ່າ ບຸກຄົນຜູ້ເຂົ້າເຖິງອຸເບກຂາເນຍ ອະທຸກຂະມະສຸຂະເວທະນາທີ່ເກີດຂຶ້ນກັບໃຈ ອາລົມຕ່າງໆທີ່ຜ່ານເຂົ້າມາທາງໃຈ ແຕ່ວ່າມີຄວາມຮູ້ສຶກເສີຍໆ ບໍ່ກະຕືລືລົ້ນ ບໍ່ຍິນດີຍິນຮ້າຍ ບໍ່ມີລາຄະ ບໍ່ມີໂທສະ ບໍ່ມີໂມຫະ ນີ້ເພິ່ນວ່າ ອະທຸກຂະມະສຸຂາຍະເວທະນາ ທີ່ໄມ່ອາໄສອາມິດ ທີ່ເກີດຂຶ້ນທາງໃຈ. ປະການສຸດທ້າຍນີ້ ອະທຸກຂະມະສຸຂາຍະເວທະນາ ທີ່ເກີດຈາກການຈະເລີນວິປັດສະນາກຳມະຖານ ປ່ອຍວາງ ສຸດທ້າຍຄືການລະ. ນີ້ຄືຫຼັກກຳມະຖານນັ້ນ ຫຼັກວິປັດສະນາກຳມະຖານ ກໍຄືວາງແມ້ກະທັ່ງສຸກ ວາງແມ້ກະທັ່ງທຸກ ໄມ່ຍຶດໝັ້ນຖືໝັ້ນດ້ວຍອຸປາທານ ເປັນບຸກຄົນທີ່ເຂົາຮຽກວ່າເຂົ້າເຖິງຫຼັກຂອງອະນັດຕາ. ຖ້າປຽບທຽບງ່າຍໆກໍຄື ເຂົ້າເຖິງອາລົມແຫ່ງພະນິບພານ ໄມ່ມີຄວາມໝາຍແຫ່ງຄວາມເປັນຕົວຕົນ. ນິບພານມັນຢູ່ທີ່ໃຈຂອງເຮົາ ທີ່ຄົນເຮົາປາດຖະໜາສະແຫວງຫາກັນຢູ່ເນຍ. ສ້າງໂບດກໍຂໍໃຫ້ໄດ້ໄປນິບພານ, ສ້າງສາລາ, ສ້າງວິຫານຕ່າງໆ ກໍຂໍໃຫ້ໄດ້ໄປພະນິບພານ, ທຳບຸນຕັກບາດກໍຂໍໃຫ້ໄດ້ໄປພະນິບພານ. ທຳປະເພດໃດໄປພະນິບພານບາດນີ້? ເຮົາໄດ້ລົງມືເດີນທາງທີ່ທາງໄປສູ່ພະນິບພານຫຼືຍັງ? ທຳທີ່ໄປພະນິບພານຄືຫຍັງບາດນີ້? ຄືການປ່ອຍວາງນັ້ນເດ. ບຸກຄົນຜູ້ບັນລຸທຳຕັ້ງແຕ່ຍັງໄມ່ອອກບວດ, ຕັ້ງແຕ່ບໍ່ທັນໄດ້ໂກນຜົມຫົ່ມຜ້າເຫຼືອງ, ຄົນແລກກໍຄືພະຍະສະກຸນລະບຸດນັ້ນເດ. ເປັນສາວົກທີ່ບັນລຸອໍລະຫັນຮູບທີເຈັດຕໍ່ຈາກພະພຸດທະເຈົ້າ. ພະພຸດທະເຈົ້ານີ້ບັນລຸອໍລະຫັນຄົນແລກຂອງໂລກ. ຕໍ່ມາຄືປັນຈະວັກຄີທັງຫ້າ ໂກນທັນຍະ ວັບປະ ພັດທິຍະ ອັດສະກິ ມະຫານາມະນີ້ ເປັນຫົກອົງແລ້ວ. ອົງທີເຈັດ ຄືພະຍະສະກຸນລະບຸດ ທີ່ເພິ່ນອຸທານອອກມານີ້ ທີ່ນີ້ຫຍຸ້ງໜໍ ທີ່ນີ້ວຸ່ນວາຍໜໍ ພຸ້ນນະ. ນີ້ຄືຜູ້ທີ່ບັນລຸທຳໄດ້ເລັວທີ່ສຸດໃນສະໄໝພຸດທະການ ຫຼືອີກຫຼາຍອົງກວ່ານັ້ນ ທີ່ບັນລຸທຳໂດຍສັບພັນ. ສະນັ້ນປັນຍາຂອງຄົນເຮົານະ ທີ່ກ່າວເບື້ອງຕົ້ນວ່າປັນຍາຂອງເຮົາມີກັນທຸກຄົນ ແຕ່ມັນເປັນປັນຍາຫຼໍ່ລ້ຽງສັງຂານ, ປັນຍາປະກອບອາຊີບ, ປັນຍາທີ່ນຳໄປສູ່ທຸກ, ປັນຍາທີ່ນຳໄປສູ່ການວຽນວ່າຍຕາຍເກີດ. ແຕ່ປັນຍາດັບທຸກຂອງຄົນເຮົານະ ມັນມີໄມ່ມາກດອກ, ໄມ່ຕ້ອງໃຊ້ມາກດ້ວຍ. ຄືປັນຍາໃຫ້ຮູ້ເຫັນໃນຂັນຫ້າ ຮູບ ເວທະນາ ສັນຍາ. ຂໍ້ທີສາມໃນຂັນຫ້ານະ ຄືສັນຍາຂັນ. ສັນຍາແປວ່າຄວາມຈຳໝາຍ, ຈຳຮູບ, ຈຳສຽງ, ຈຳກິ່ນ, ຈຳລົດ, ຈຳສຳຜັດ, ຈຳອາລົມຕ່າງໆ, ຈຳອະດີດ, ອະນາຄົດ, ປັດຈຸບັນ. ນີ້ເພິ່ນເອີ້ນວ່າສັນຍາ ແປວ່າຄວາມຈຳໄດ້ໝາຍຮູ້. ສັນຍານີ້ມັນຢູ່ໃສບາດນີ້? ມັນມີຢູ່ໃນກາຍຂອງເຮົານີ້ແຫຼະ. ຕົວຕົນຂອງສັນຍາຢູ່ໃສບາດນີ້? ກໍໄມ່ມີອີກ. ຄົ້ນຫາໃນຮູບກໍບໍ່ມີ, ຄົ້ນຫາໃນເວທະນາສັນຍາກໍໄມ່ມີ, ຄົ້ນຫາໃນຮ່າງກາຍກໍໄມ່ມີ. ມັນເປັນນາມະຮູບ. ສັນຍາເປັນນາມ. ທາດສີ່ ອາການ 32 ນີ້ເປັນຮູບ ເພິ່ນວ່ານະ. ເວທະນາ ສັນຍາ ສັງຂານ ວິນຍານເປັນນາມ. ສັນຍາແປວ່າຄວາມຈຳໝາຍ, ເໝືອນຍາດໂຍມທີ່ອ່ານໜັງສື ສວດມົນທຳມະ ຈຳໄດ້ຄາປາກນີ້ ເພິ່ນວ່າອາໄສສັນຍາ. ຄັນຄົນບໍ່ມີຄວາມຈຳນີ້ ເຂົາເອີ້ນວ່າຄົນບ້າ, ປ້ຳໆເປີໆ ສະໝອງເລາະເລືອນແລ້ວ, ພິການທາງສະໝອງແລ້ວ ຖ້າບໍ່ມີຄວາມຈຳ. ເຂົາເອີ້ນວ່າຄົນບໍ່ມີສັນຍາຄວາມຈຳ ເປັນຄົນບ້າຄົນໃບ້ໄປແລ້ວ. ສັນຍາແປວ່າຄວາມຈຳໄດ້ໝາຍຮູ້, ເປັນໜຶ່ງໃນຂັນຫ້າ. ປະເພດທີສີ່ ຮຽກວ່າສັງຂານຂັນ. ໄອ້ໂຕນີ້ສຳຄັນເດ້. ສັງຂານ, ຄຳວ່າສັງຂານໃນຂັນຫ້ານີ້ ບໍ່ໄດ້ໝາຍເຖິງຮ່າງກາຍເດ້. ສັງຂານໂຕນີ້ແປວ່າຄວາມຄິດປຸງແຕ່ງ. ເຮັດຈັ່ງໃດເຮົາຈັ່ງຊິລະຄວາມຄິດປຸງແຕ່ງໄດ້ບາດນີ້? ເມື່ອຍັງມີຄວາມຄິດຄວາມປຸງແຕ່ງຢູ່ນີ້ ການປ່ອຍວາງກໍໄປບໍ່ຮອດການປ່ອຍວາງຈັກເທື່ອ, ໄປໄມ່ເຖິງຈຸດໝາຍ. ສັງຂານແປວ່າຄວາມຄິດປຸງແຕ່ງ. ຄວາມຄິດໂຕນີ້ໄມ່ໃຊ່ຈິດເດ້, ຈິດກໍໄມ່ໃຊ່ຄວາມຄິດ. ຈິດແປວ່າຜູ້ຮູ້, ຈິດແປວ່າຜູ້ຮູ້ ຜູ້ຕື່ນ. ພາສາບາລີເພິ່ນວ່າ ຈິດ ມະໂນ ວິນຍານ ສາມຢ່າງ. ໃຈນີ້ມັນເປັນພາສາໄທເດ້ ໃຈນີ້. ໃຈແປວ່າມະໂນ, ມະໂນແປວ່າໃຈນັ້ນແຫຼະ. ພາສາໄທມະໂນນີ້ ພາສາໄທເພິ່ນເອີ້ນວ່າໃຈ, ແຕ່ພາສາບາລີທ່ານວ່າມະໂນ. ຈິດ ມະໂນ ວິນຍານ ສາມຢ່າງນີ້ມີຄວາມໝາຍເໝືອນກັນ. ຈິດແປວ່າຜູ້ຮູ້, ມະໂນກໍແປວ່າຜູ້ຮູ້ຄືກັນ, ໃຈແປວ່າຜູ້ຮູ້, ວິນຍານກໍແປວ່າຜູ້ຮູ້ແຈ້ງ. ນະ ຈິດ ມະໂນ ວິນຍານ. ຈິດໄມ່ໄດ້ມີໜ້າທີ່ຄິດ, ໄອ້ຕົວຄິດມັນຄືສັງຂານ. ຈິດປຽບສະເໝືອນຕົ້ນໄມ້, ສັງຂານປຽບສະເໝືອນກ້ວຍໄມ້ທີ່ອາໄສຕົ້ນໄມ້. ກ້ວຍໄມ້ມັນຊິເກີດຈາກດິນ ຈະເລີນເຕີບໂຕຂຶ້ນເປັນຕົ້ນນີ້ບໍ່ມີ, ມັນອາໄສຕົ້ນໄມ້ຢູ່. ມັນອາໄສຕົ້ນໄມ້ໃນການຈັບເກາະ ຈະເລີນເຕີບໂຕ ອອກດອກອອກຜົນຢ່າງສວຍງາມ. ສະນັ້ນສັງຂານແປວ່າຄວາມຄິດປຸງແຕ່ງ. ຄວາມຄິດປຸງແຕ່ງນີ້ອາໄສຊຶ່ງຈິດ. ນີ້ລະພາສາ ໄອ້ຫົວໃຈຂອງພະອະພິທຳນີ້ ອະພິທຳເຈັດຄຳພີນີ້ ຈິດເຈດສິກຮູບນິບພານ ຈິດໂຕນີ້. ຈິດແປວ່າຜູ້ຮູ້ ແຕ່ຈິດຂອງເຮົາມັນບໍ່ຮູ້ ມັນໂງ່ ມັນຫຼົງ ເພາະຫຍັງ? ເພາະມັນຖືກອະວິດຊາເຂົ້າຄອບງຳ. ຈິດຂອງເຮົາມັນບໍ່ຕື່ນບໍ່ເບີກບານ ເພາະຫຍັງ? ຈິດຂອງເຮົາທຳໄມຕ້ອງໄປມີລາຄະ ໂທສະ ໂມຫະ? ເພາະຈິດມັນໂງ່ ມັນຫຼົງໄງ ຈິດໄປຫຼົງໃນຕັນຫາ. ສະນັ້ນ ຄວາມຄິດປຸງແຕ່ງທີ່ເກີດກັບຈິດໂດຍອາໄສຈິດກໍຄືສັງຂານ ເພິ່ນກໍເລີຍເອີ້ນວ່າຈິດຕະສັງຂານ. ຄວາມຄິດທີ່ເກີດກັບຈິດ. ບາດນີ້ເຮົາຈັ່ງໃດຈັ່ງຊິລະຄວາມຄິດໄດ້ບາດນີ້? ນັ່ງສະມາທິນີ້ບໍ່ແມ່ນນັ່ງຫຍັງເດ້ ນັ່ງຕໍ່ສູ້ກັບຄວາມຄິດເຈົ້າຂອງເດ້. ທ່ອງພຸດໂທນະ ໝວດເຈົ້າວ່ານີ້ ສອງຄຳນີ້ ມັນຊິເອົາໄວ້ໄດ້ງ່າຍບໍ່ນະ ພຸດໂທນະ? ກວ່າມັນຊິເປັນມະຫັກຄະຕະໄດ້ ກວ່າມັນຊິເປັນສະມາທິ ກວ່າຊິເປັນປະຖົມຊານ ທຸຕິຍະຊານ ຕະຕິຍະຊານ ບໍ່ແມ່ນຂອງງ່າຍເດ້. ເຮົາຈະຕ້ອງຕໍ່ສູ້ກັບສັງຂານນີ້ ເພິ່ນເອີ້ນວ່າຈິດຕະສັງຂານ. ສັງຂານແປວ່າຄວາມຄິດປຸງແຕ່ງ ຊຶ່ງເປັນໜຶ່ງໃນຂັນຫ້າ. ສັງຂານໂຕນີ້ລະນຳໄປສູ່ການເກີດແກ່ເຈັບຕາຍ. ສັງຂານໂຕນີ້ ທຳໄມເຖິງວ່າສັງຂານນຳໄປສູ່ຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ? ເພາະອະວິດຊາຈຶ່ງມີສັງຂານ, ເພາະມີສັງຂານຈຶ່ງມີວິນຍານ. ອະວິດຊາເປັນເຫດນັ້ນເອງ. ບາດນີ້ໂຕຕາມມາຄືຫຍັງ? ຄວາມໄມ່ຮູ້ນີ້. ອະວິດຊານີ້ແປວ່າຫຍັງບາດນີ້? ອະວິດຊາ ໜຶ່ງ ຄວາມໄມ່ຮູ້ໃນທຸກ, ສອງ ຄວາມໄມ່ຮູ້ໃນເຫດແຫ່ງທຸກ, ສາມ ຄວາມໄມ່ຮູ້ໃນທຳເປັນເຄື່ອງດັບທຸກ, ສີ່ ຄວາມໄມ່ຮູ້ໃນຂໍ້ປະຕິບັດເພື່ອໃຫ້ເຖິງຊຶ່ງຄວາມດັບທຸກ. ນີ້ເພິ່ນວ່າອະວິດຊາ. ເມື່ອໃຈເກີດອະວິດຊາແລ້ວ ເມື່ອໃຈມັນບໍ່ຮູ້ແລ້ວນະ ມັນກໍໄປຫຼົງຜິດຄິດຕາມເດ້ ມັນກໍຈະໄປປຸງແຕ່ງ. ໄປປຸງແຕ່ງຫຍັງບັດນີ້ ນີ້ເຂົາຮຽກວ່າຈິດຕະສັງຂານ. ເມື່ອມັນໄມ່ຮູ້ ຈິດຖືກອະວິດຊາເຂົ້າຄອບງຳ ມັນກໍຍ່ອມຫຼົງຜິດ ເຫັນຜິດເປັນຊອບເດ້ ທີ່ພາສາບາລີວ່າ ມິດສະຕະນິຍະຕາທຳມາ. ເມື່ອຈິດຕັ້ງຢູ່ໃນສຳມາທິດຖິ ມັນກໍຮຽກວ່າ ສຳມະຕະນິຍະຕາທຳມາ ຈິດເປັນສຳມາທິດຖິ. ຜູ້ປະຕິບັດນີ້ຕ້ອງຈະເລີນຕາມມັກແປດໃຫ້ຖືກຕ້ອງນະວ່າເດ້. ມັກແປດນີ້ປັນຍາຂຶ້ນມາກ່ອນເດ້ ມັກແປດນີ້ ປັນຍາອຸທະປາທິ ວິດຊາອຸທະປາທິ ປັນຍາຍ່ອມເກີດຂຶ້ນມາກ່ອນ. ສຳມາທິດຖິຄືປັນຍາ ສຳມາສັງກັບໂປຄືປັນຍາ. ມັກສອງຂໍ້ເບື້ອງຕົ້ນນີ້ຄືປັນຍາ ສຳມາທິດຖິ ຄວາມເຫັນແຈ້ງກໍຄືເຫັນໃນອະລິຍະສັດສີ່ ພະພຸດທະເຈົ້າເພິ່ນຈັດເປັນປັນຍາ. ສຳມາສັງກັບໂປນີ້ ຄວາມດຳລິຊອບ ນີ້ກໍເປັນປັນຍາຄືກັນເດ້. ເຈົ້າຊາຍສິດທັດຖະໄປກັບນາຍຊະນະ ເຫັນຄົນແກ່ ຄົນເຈັບ ຄົນຕາຍ ສະມະນະ. ບັດສຸດທ້າຍນີ້ເພິ່ນເຫັນນັກບວດ ຫົ່ມຜ້າຍ້ອມຝາດ ໂກນຜົມຫົ່ມຜ້າເຫຼືອງ ນັ່ງສະມາທິ ເພິ່ນກໍເລີຍວ່າ ຊະລອຍທາງນີ້ຄົງຈະເປັນທາງດັບທຸກໄດ້ແນ່ນອນ. ເຮົາຈະຕ້ອງອອກບວດ ມີທາງດຽວເທົ່ານັ້ນ ຄືການອອກບວດ ເພິ່ນວ່າເດ້. ຊິຢູ່ໃນວຽງໃນວັງ ຢູ່ໃນພະລາຊະວັງນີ້ ໜີຄວາມແກ່ ຄວາມເຈັບ ຄວາມຕາຍບໍ່ໄດ້ແທ້. ເພິ່ນກໍເລີຍວ່າທາງດຽວເທົ່ານັ້ນ ຄືການອອກບວດ. ນີ້ເຂົາຮຽກວ່າດຳລິຊອບ ສຳມາສັງກັບໂປ ດຳລິອອກຈາກກາມ ດຳລິໄມ່ບຽດບຽນ ດຳລິໄມ່ພະຍາບາດຈອງເວນ. ສຳມາສັງກັບໂປນີ້ ມັກຂໍ້ທີສອງນີ້ ທຳໄມເຖິງວ່າດຳລິອອກຈາກກາມ? ສັງໂຍດຂໍ້ທີໜຶ່ງ ມັນເຂົ້າກັບສັງໂຍດຂໍ້ທີໜຶ່ງເດ້. ສັງໂຍດຂໍ້ທີໜຶ່ງກໍຄືກາມະສັນທະ ມີຈິດໃຈໝົກໝຸ່ນໃນກາມ. ກາມມັນນີ້ ມັນມີຢູ່ຫ້າຢ່າງນະ. ໜຶ່ງ ກາມເກີດຈາກຮູບ ຮູບເປັນທີ່ຕັ້ງແຫ່ງກາມລາຄະ, ສຽງກໍເປັນທີ່ຕັ້ງແຫ່ງກາມລາຄະ, ກິ່ນ ລົດ ໂຜດຖັບພະ ຫ້າຢ່າງ ເພິ່ນກໍເລີຍເອີ້ນວ່າກາມະຄຸນຫ້າ. ເນີ້ຍ ກາມະສັນທະນີ້ ຮູບ ສຽງ ກິ່ນ ລົດ ໂຜດຖັບພະ ຫ້າຢ່າງນີ້ ຫ້າຢ່າງປຽບສະເໝືອນແມ່ນ້ຳຫ້າສາຍທີ່ໄຫຼລົງສູ່ທະເລ. ໄຫຼລົງສູ່ທະເລ, ທະເລນັ້ນຄືຫຍັງ? ຄືໃຈນັ້ນເດ້. ໃຈປຽບສະເໝືອນມະຫາສະໝຸດ, ປຽບສະເໝືອນທະເລ. ມີຄວາມບົກຜ່ອງ, ບໍ່ມີການລົ້ນຝັ່ງຈັກເທື່ອນີ້, ມະຫາສະໝຸດທະເລນີ້ ບໍ່ມີຖ້ວມໂລກ, ມັນບົກຜ່ອງຢູ່ເປັນເນືອງໆ. ເນີ້ຍ ກາມະຄຸນຫ້ານະ ມັນໄຫຼເຂົ້າໄປສູ່ມະໂນ ຄືໃຈ, ມັນເຂົ້າໄປສະສົມໄວ້ທີ່ໃຈ. ສະນັ້ນ ຄົນເຮົາ ມະນຸດສັດທັງຫຼາຍເກີດຈາກກາມ, ແມ້ກະທັ່ງຜີສາງເທວະດາຄືກັນ ເກີດຈາກກາມຕົວນີ້ນະ, ກາມະສັນທະນະ. ພະພຸດທະເຈົ້າເອົາມາເປັນຂໍ້ແລກ, ຂໍ້ສັງໂຍດຂໍ້ທີໜຶ່ງ. ມະນຸດສັດທັງຫຼາຍເກີດຈາກກາມ, ເພິ່ນກໍເລີຍເອົາຕົວນີ້ຂຶ້ນມາເປັນຕົວແລກເລີຍ. ກາມະສັນທະ ມັນເກີດຈາກຄວາມຄິດປຸງແຕ່ງ. ນີ້ເຂົາຮຽກວ່າຈິດຕະສັງຂານນັ້ນແຫຼະ. ນີ້ແຫຼະ ຍາມຍາດໂຍມພາກັນນັ່ງສະມາທິ ທ່ອງພຸດໂທ ຫຼື ສຳມາອະລະຫັງນະ, ຍຸບໜໍພອໜອງ ຫຼື ຈະເລີນໃນອານາປານະສະຕິ, ກຳນົດລົມຫາຍໃຈເຂົ້າອອກ. ເພື່ອຫຍັງ? ເພື່ອໃຫ້ຈິດສະຫງົບ. ແຕ່ຂະນະທີ່ເຮົາທ່ອງພຸດຫາຍໃຈເຂົ້າ ໂທຫາຍໃຈອອກ ໃຈຂອງເຮົາມັນບໍ່ຍອມຮັບງ່າຍໆເດ້ບັດນີ້. ມັນຈະຕ້ອງຕໍ່ສູ້ກັບຄວາມຄິດ, ຕໍ່ສູ້ກັບສັງຂານນີ້ແຫຼະ, ຈິດຕະສັງຂານ. ເຮົາຮູ້ຈິດຕະສັງຂານເມື່ອຫາຍໃຈເຂົ້ານະ, ເມື່ອຈະເລີນອານາປານະສະຕິ 16 ຢ່າງນີ້ແຫຼະ ເປັນຫຼັກວິປັດສະນາກຳມະຖານ. ຂະນະຫາຍໃຈເຂົ້າ ເຮົາຮູ້ຈິດຕະສັງຂານເມື່ອຫາຍໃຈເຂົ້າ, ເຮົາຮູ້ຈິດຕະສັງຂານເມື່ອຫາຍໃຈອອກ, ຄືການຮູ້ເທົ່າທັນຄວາມຄິດເຈົ້າຂອງ. ສັງຂານແປວ່າຄວາມຄິດປຸງແຕ່ງ. ບັດນີ້ເຮົາຈັ່ງໃດຈັ່ງຊິເອົາຊະນະຄວາມຄິດໄດ້ບັດນີ້? ເມື່ອຍັງມີຄວາມຄິດ ທຸກມັນກໍຈະເກີດຂຶ້ນກັບເຮົາເນືອງໆ. ຄວາມຄິດອັນນີ້ມາຈາກໃສ? ມາຈາກສັນຍາ ຄວາມຈຳໝາຍໃນອະດີດ. ມາຈາກສັນຍາ ຄວາມຄິດວິຕົກວິຈານໃນສິ່ງທີ່ຍັງມາບໍ່ທັນເຖິງ ຄືອະນາຄົດ. ເພິ່ນວ່າອະນາຄະຕັງ ອະນາຄະຕາທຳມານະ, ອະດີດ ອະນາຄົດ ປັດຈຸບັນນະ, ຈິດມັນຊິຄິດປຸງແຕ່ງຟຸ້ງຊ່ານຢູ່ຕະຫຼອດເວລານີ້ ເຂົາຮຽກວ່າ ເມື່ອຖອນຄວາມຄິດປຸງແຕ່ງໄດ້ແລ້ວ ທຸກທັງຫຼາຍກໍດັບ. ເມື່ອເຮົາລະຄວາມຄິດໄດ້ ທຸກກໍດັບໄປ. ນີ້ເປັນຫຍັງຄ່ອຍວ່າ ເພິ່ນຈັ່ງຄ່ອຍໃຫ້ຝຶກນັ່ງສະມາທິ ເພື່ອໃຫ້ຝຶກລະຄວາມຄິດ. ຄວາມຄິດອັນນີ້ແຫຼະ ມັນພາເຮົາໄປສູ່ຕັນຫານັ້ນແຫຼະ. ພະວະຕັນຫາ ວິພະວະຕັນຫານີ້ ຄວາມຄິດຕົວນີ້ແຫຼະເປັນສະມຸໄທ ສະມຸໄທເປັນເຫດໃຫ້ເກີດທຸກກໍຄືຕົວນີ້. ສະນັ້ນ ຂັນຂໍ້ທີສີ່ ຮຽກວ່າສັງຂານຂັນ. ຂໍ້ທີຫ້ານີ້ ວິນຍານຂັນ ວິນຍານໃນຂັນຫ້ານະ. ແຕ່ວ່າຄົນເຮົາເຫັນວ່າເມື່ອຕາຍໄປແລ້ວ ວິນຍານຫຍັງຄືຫຼາຍແທ້? ແຕ່ທີ່ຈິງແລ້ວນີ້ ພະພຸດທະເຈົ້າຊົງສະແດງວິນຍານໃນຂັນຫ້າ ມັນມີຢູ່ຫົກຢ່າງດ້ວຍກັນ. ໃນຮ່າງກາຍຂອງເຮົານີ້ ກວ້າງສອກ ຍາວວາ ໜາຄືບ ມັນມີຢູ່ຫົກວິນຍານ. ຫົກວິນຍານໃນທີ່ນີ້ຄືຫຍັງ? ຄວາມຮູ້ທາງຕານີ້ ຈັກຂຸວິນຍານ ຄວາມຮູ້ທາງຕາ ເມື່ອຕາມືນຕາໄປນີ້ ແນມເຫັນຮູບ ນີ້ເຂົາຮຽກວ່າ ຄວາມຮູ້ໃນຮູບ ຮູບໃກ້ ຮູບໄກ ຮູບຫຍາບ ຮູບລະອຽດ ຮູບປະນີດ ຕາມັນຊິເຫັນນີ້ນະ ມັນກໍເລີຍເອີ້ນວ່າ ຄວາມຮູ້ທາງຕາ ຮຽກວ່າຈັກຂຸວິນຍານ. ວິນຍານແປວ່າຄວາມຮູ້ ຈິດມະໂນວິນຍານ ວິນຍານແປວ່າຄວາມຮູ້. ຄວາມຮູ້ທາງຕາຮຽກວ່າຈັກຂຸວິນຍານ, ຄວາມຮູ້ທາງຫູຮຽກວ່າໂສຕະວິນຍານ, ຄວາມຮູ້ທາງຈະມູກຮຽກວ່າຄານະວິນຍານ, ຄວາມຮູ້ທາງລີ້ນຮຽກວ່າຊິວຫາວິນຍານ, ຄວາມຮູ້ທາງກາຍຮຽກວ່າກາຍວິນຍານ, ຄວາມຮູ້ທາງໃຈຮຽກວ່າມະໂນວິນຍານ. ນີ້ວິນຍານໃນຮ່າງກາຍຂອງເຮົາມັນມີຢູ່ຫົກວິນຍານດ້ວຍກັນ. ແລ້ວວິນຍານໃດບາດນີ້? ມັນມີຄຳຖາມມາອີກ ແລ້ວວິນຍານອະໄລ? ວິນຍານໃດທີ່ນຳໄປສູ່ການເກີດບາດນີ້? ຄົນເຮົາມີຄວາມຄິດຈັ່ງຊີ້ເດ້ບາດນີ້. ເມື່ອຄົນເຮົາຕາຍໄປນີ້ ທີ່ວ່າຮ່າງກາຍ ພະພຸດທະເຈົ້າຮຽກ ຊົງຕັດວ່ານີ້ ວິນຍານທັງຫົກຄືຕາ ຫູ ຈະມູກ ລີ້ນ ກາຍ ໃຈ, ອາຍະຕະນະທັງຫົກກໍຄືວິນຍານຫົກ. ແລ້ວວິນຍານໃດນຳໄປສູ່ການເກີດ? ເມື່ອຄົນເຮົາຕາຍໄປແລ້ວນີ້ ລັກສະນະການຕາຍ ກໍເໝືອນກັບຄົນທີ່ຝັນໄປນັ້ນແຫຼະ. ໃນຄວາມຝັນຂອງເຮົານະ ຍັງຄິດວ່າຄວາມຝັນເຮົານະ ຍັງເປັນຕົວເປັນຕົນຢູ່ນັ້ນນະ, ຍັງເປັນເຂົາເປັນເຮົານະ, ຝັນເຫັນຜູ້ນັ້ນ ຝັນເຫັນຜູ້ນີ້. ໃນຄວາມຝັນຂອງເຮົາຍັງຄິດວ່າເປັນຕົວເຮົານະ, ຍັງບໍ່ຮູ້ວ່າເຈົ້າຂອງຝັນໃດ. ໃນສະພາວະທີ່ຄົນເຮົາຝັນໄປນະ ເກດຕະພູດ ໃນສະພາວະທີ່ຄົນເຮົາຫຼັບຝັນໄປນະ ຫຼືຄົນເຮົາທີ່ກຳລັງຕາຍໄປ ຮຽກວ່າຍັງໄປຍຶດວ່າໃນວິນຍານທາດນັ້ນ ໃນຄວາມຝັນນັ້ນເປັນໂຕຕົນນັ້ນແຫຼະ. ຄົນຊິໄປເກີດເປັນຜີນັ້ນ ພໍຕາຍປັບ ຮ່າງວິນຍານນັ້ນຊິເປັນຮ່າງຜີທັນທີເລີຍເດ້. ບໍ່ແມ່ນຕາຍແລ້ວໄປເກີດເປັນຜີນັ້ນລະ, ຕາຍປຸບເກີດປັບເລີຍເດ້ນັ້ນ. ໃນການຕາຍຕາມຄຳສອນຂອງອົງພະພຸດທະເຈົ້າ ບໍ່ແມ່ນວ່າຄົນເຮົາເຫັນຜີສາງ ເຫັນຜີຜູ້ນັ້ນຜູ້ນີ້ ໂອ້ຍ ສຳພໍລາວບໍ່ໄດ້ໄປເກີດ ລາວບໍ່ໄດ້ສ້າງນາມທຳບຸນ, ແຕ່ທີ່ຈິງແລ້ວເຂົາເກີດແລ້ວ ແຕ່ເປັນສະພາວະຂອງໂອປາຕິກະ ຄືໄມ່ໄດ້ໄປເກີດສູ່ຄັນຂອງໃຜ ບໍ່ໄດ້ໄປເຂົ້າສູ່ທ້ອງສູ່ຄັນຂອງຜູ້ໃດ. ນີ້ເພິ່ນເອີ້ນວ່າໂອປາຕິກະ. ພໍໃຈຂາດລົງປັບເກີດທັນທີ, ເກີດໃນລັກສະນະຮູບວິນຍານ, ໃນສະຫຼະວິນຍານ. ນັ້ນລະ ເມື່ອຕາຍໄປ ຄົນຊິໄປເປັນຜີນີ້ ມັນຈະໄດ້ຮ່າງຜີໂດຍອັດຕະໂນມັດ ໂດຍທຳມະຊາດ. ບໍ່ແມ່ນວ່າໄປເກີດເປັນຜີ ດົນໄປຈັ່ງຄ່ອຍຊິໄປເກີດເປັນຜີເດ້. ແຕ່ທີ່ຈິງລະຕາຍປຸບເກີດປັບ ເກີດເປັນຜີ. ຄົນທີ່ຈະໄປເກີດເປັນເທວະດານີ້ ພໍຕາຍປັບເຂົາກໍຈະໄດ້ຮ່າງເຄື່ອງຊົງຂອງເທວະດາແຫຼະ ເປັນເທວະດາທັນທີເລີຍ. ໄປເກີດເປັນເທວະດາທັນທີ. ບາດນີ້ຜູ້ທີ່ໄປເກີດເປັນພົມເດ້ ບາດນີ້ຕາຍປັບນີ້ ທ່ານຈະມີແຕ່ຈິດດວງດຽວເທົ່ານັ້ນເອງ. ຊັ້ນພົມເພິ່ນຈະເອີ້ນວ່າ ໄປດ້ວຍຈິດ ໄປນະ ດ້ວຍອຳນາດຂອງຊານ. ອານິສົງຂອງການຈະເລີນສະມາທິນີ້ບໍ່ແມ່ນທຳມະດາເດ້. ຫຼາຍອານິສົງມາກຍິ່ງກວ່າການໃຫ້ທານຮັກສາສິນ ບາດນີ້ການຈະເລີນສະມາທິ. ບຸກຄົນຜູ້ຈະເລີນສະມາທິທຳໃຫ້ມາກ ຈະເລີນໃຫ້ມາກຈົນເປັນຍວດຍານທາງໃຈນີ້ ໃນການຝຶກສະມາທິຈົນໄດ້ຊານ ສາມາດໄປອຸບັດໄປເກີດໃນພົມມະໂລກໄດ້. ເນີ້ຍ ຜູ້ຈະເລີນໃນສະມາທິເດ້ນີ້ ຜູ້ຝຶກສະມາທິ. ສະນັ້ນ ຍາດໂຍມທັງຫຼາຍທີ່ມາຟັງ ທີ່ມາປະຕິບັດທຳເນີ້ຍ ດ້ວຍການຝຶກສະມາທິນີ້ ບໍ່ມີຜູ້ໃດບັງຄັບກັນດອກ. ເຮົາຈະຕ້ອງຂ້ຽວເຂັນປະຕິບັດດ້ວຍຕົນເອງນະ ທາງທີ່ຊິໄປສູ່ມັກຜົນນິບພານນະ. ຈະໄປດ້ວຍກັນ ຈະໄປເປັນໝູ່ເປັນຄະນະ ມັນໄປໄມ່ໄດ້. ຊັ້ນເພິ່ນຈະເອີ້ນວ່າທາງເອກາຍະມັກເດ້ ຕ້ອງຝຶກດ້ວຍຕົນເອງ. ສະຕິປັນຍາບໍ່ມີຜູ້ໃດແບ່ງປັນກັນໄດ້ຊ້ຳ, ພຽງແຕ່ແນະນຳຫົນທາງບອກກັນເທົ່ານັ້ນເອງ. ແລ້ວກໍເອົາໄປປະຕິບັດ ໄປທຳຄວາມພຽນເອົາ. ລາວສ້າງບຸນ ລາວກໍສ້າງມາມາກແລ້ວ. ໜຶ້ງເຂົ້າໃສ່ບາດນີ້ໝົດຫຼາຍຮ້ອຍຫວດ ຫຼາຍພັນຫວດແລ້ວເດ້ ແມ່ນບໍ່ລະ? ໃຫ້ທານເຂົ້າສານ ໃຫ້ທານເຂົ້າສຸກ ໝົດຫຼາຍເລົ້າແລ້ວ. ແຕ່ສິ່ງທີ່ເຮົາຍັງເຫຼືອນະ ຈາກນີ້ຕໍ່ໄປນະ ຊີວິດຂອງເຮົານີ້ມັນບໍ່ຍືນໄປເດ້ ເພາະມັນໄວແກ່ຊະລາແລ້ວ ມັນສັ້ນລົງແລ້ວ. ເຮົາຊິເອົາຫຍັງເປັນທີ່ເພິ່ງ? ເພິ່ງລູກເພິ່ງຫຼານກໍເພິ່ງໄດ້ພໍປານນັ້ນລະ. ຢູ່ກັບກອງໄຟເດ້ ຄັນຢູ່ກັບບ້ານກັບເຮືອນ. ຄັນຢູ່ກັບບ້ານກັບເຮືອນນີ້ ຊັ້ນຊິເພິ່ນວ່ານີ້ ຄາລະວາດເປັນຜູ້ທີ່ມີກໍລະນີຍະກິດມາກ ເປັນຜູ້ທີ່ມີງານຫຼາຍ. ຖ້າເຮົາຢູ່ບ້ານຢູ່ເຮືອນ ຊິມາໃສ່ຊຸດຂາວນັ່ງຊີ້ນະ ລູກເຕົ້າເຂົາຊິວ່າຈັ່ງໃດ? ອັນນີ້ນີ້ ຈິດຂອງເຮົານີ້ ມັນຈະເປັນອິດສະຫຼະເດ້ ເມື່ອອອກຈາກການຄອງເຮືອນມາແລ້ວ. ສັດທາ ກະລັດສະມານະ ກະລິຍັງ ປະພະຈິຕາ ນີ້ ເປັນຜູ້ມີສັດທາອອກບວດຈາກເຮືອນ. ຂະໜາດເຮົາອອກຈາກເຮືອນມາສ່ຳນີ້ ສາມມື້ ສີ່ມື້ ຫ້າມື້ນີ້ ພາລະໜ້າທີ່ເຮົາກໍບໍ່ຕ້ອງໄປເຮັດ ບໍ່ຕ້ອງໄປຄິດໄປຫຍັງເດ້ ບັດນີ້ມັນກໍເປັນອິດສະຫຼະ. ນີ້ເຂົາຮຽກວ່າສະແຫວງຫາຄວາມເປັນອິດສະຫຼະ ພົ້ນຈາກຄວາມເປັນທາດຂອງຜູ້ທີ່ຢູ່ໃນການຄອງເຮືອນ. ນີ້ເຂົາເອີ້ນວ່າປ່ອຍວາງໄດ້ລຳດັບໜຶ່ງແລ້ວ. ບັດນີ້ລຳດັບທີສອງ ທີສາມເດ້ ບັດນີ້ເຮົາມາຝຶກເອົາເອງເດ້ ບັດນີ້. ນີ້ລະທີ່ຮຽກວ່າການຈະເລີນວິປັດສະນາກຳມະຖານທີ່ພູດຂັ້ນເບື້ອງຕົ້ນ ທຳມະທີ່ວ່າດ້ວຍການປ່ອຍວາງ ຫາອະນັດຕາໃນຂັນຫ້າ. ເປັນຫຍັງຕ້ອງວ່າຫາອະນັດຕາໃນຂັນຫ້າ? ເພາະຄົນເຮົາມີຄວາມຄິດວ່າຮ່າງກາຍສັງຂານນີ້ເປັນຕົວເປັນຕົນນັ້ນ ເປັນອັດຕານີ້ ເພິ່ນກໍເລີຍເອີ້ນວ່າຫາອະນັດຕາໃນຂັນຫ້າ. ບັດນີ້ໃຈຂອງເຮົາກໍຊິສະດວກສະບາຍເດ້ ບັດນີ້ໃຈຂອງເຮົາກໍຈະເປັນອິດສະຫຼະ ເປັນອິດສະຫຼະເສລີ ເຖິງໄມ່ທ່ອງພຸດໂທ ມັນກໍເປັນຜູ້ຮູ້ຜູ້ຕື່ນ. ຄຳວ່າສະຫງົບນີ້ຄືຫຍັງ? ສະຫງົບກໍຄືເປັນຜູ້ທີ່ມີອິດສະຫຼະທາງຄວາມຄິດ, ອິດສະຫຼະປາສະຈາກຫຍັງ? ປາສະຈາກຕັນຫາ. ນີ້ແຫຼະວົງຈອນແຫ່ງການວຽນວ່າຍຕາຍເກີດ ທີ່ພະພຸດທະເຈົ້າເພິ່ນສະແດງໃນປະຕິດຈະສະມຸບບາດ 12 ນີ້ ເພາະອະວິດຊາ. ອະວິດຊາເປັນເຫດເປັນປັດໄຈທຳໃຫ້ເກີດສັງຂານ. ອະວິດຊາທຳໃຫ້ເກີດຄວາມຄິດປຸງແຕ່ງນັ້ນແຫຼະ. ເຫັນແລ້ວມັນເກີດຄວາມຄິດ ເກີດຄວາມພໍໃຈບໍ່ພໍໃຈໃນຄວາມຄິດນັ້ນ. ໄດ້ຍິນແລ້ວມັນກໍເກີດຄວາມຄິດປຸງແຕ່ງ. ຄວາມຄິດປຸງແຕ່ງເກີດຈາກຫຍັງບັດນີ້? ເກີດຈາກຜັດສະ. ໃຫ້ລະວັງຜັດສະ. ພະອະລິຍະ ພະອໍລະຫັນເທົ່ານັ້ນເພິ່ນຮູ້ເທົ່າທັນຜັດສະ. ບັດນີ້ເຮັດຈັ່ງໃດເຮົາຈັ່ງຊິເປັນອະລິຍະອໍລະຫັນ? ກໍຕ້ອງຝຶກຕາມທ່ານ ທີ່ທ່ານໄດ້ສະແດງມານີ້. ເມື່ອເຮົາຮູ້ເທົ່າທັນຜັດສະນັ້ນ ໃຈຂອງເຮົາຊິເປັນອິດສະຫຼະຈາກຕັນຫານັ້ນນະ. ເພາະອະວິດຊາຈຶ່ງມີສັງຂານ, ເພາະມີສັງຂານຈຶ່ງມີວິນຍານ. ສັງຂາລາ ສັງຂາລະປັດຈະຍາ, ສັງຂານເປັນປັດໄຈທຳໃຫ້ເກີດວິນຍານ. ຄືຄວາມຄິດຄວາມຮູ້ນະ, ຄວາມຮູ້ຄືວິນຍານ. ວິນຍານັງ ວິນຍານະປັດຈະຍາ, ວິນຍານທຳໃຫ້ເກີດນາມະຮູບ, ທາດສີ່ ຂັນຫ້າ ອາການ 32. ວິນຍານທຳໃຫ້ເກີດນາມະຮູບ, ນາມະຮູບທຳໃຫ້ເກີດຫຍັງບັດນີ້? ພໍເກີດມີຮູບຂັນ, ພໍເກີດມີຂັນຫ້ານະ ທຳໃຫ້ເກີດຫຍັງ? ສະລາຍະຕະນະ ກໍຄືອາຍະຕະນະ 12 ພາຍໃນພາຍນອກ, ຕາ ຫູ ຈະມູກ ລີ້ນ ກາຍ ໃຈ, ຮູບ ສຽງ ກິ່ນ ລົດ ໂຜດຖັບພະ ທຳມາລົມນະ. ນີ້ເພິ່ນເອີ້ນວ່າວົງຈອນແຫ່ງການວຽນວ່າຍຕາຍເກີດ. ໃນປະຕິດຈະສະມຸບບາດ 12 ສະລາຍະຕະນະທຳໃຫ້ເກີດຫຍັງ? ທຳໃຫ້ເກີດຜັດສະ, ຜັດໂສ ຜັດສະປັດຈະຍາ. ຜັດສະມີຫົກຢ່າງນັ້ນແຫຼະ ໃນຮ່າງກາຍຂອງເຮົານະ. ຜັດສະທາງຕາຄືຮູບ, ຜັດສະທາງຫູຄືສຽງນີ້ແຫຼະ. ຜັດສະແປວ່າການກະທົບ, ຕາກະທົບຮູບ. ພໍມີການກະທົບຮູບ ຈຶ່ງເກີດຄວາມຮູ້ຂຶ້ນມານັ້ນນະ, ຮູ້ວ່າເປັນຮູບອະໄລ. ນັ້ນໃຈມັນຄິດແລ້ວແຫຼະ, ໃຈຄິດແລ້ວວ່າເປັນຮູບຫຍັງ. ພໍໃຈມັນຄິດປັບ ເກີດໂສມະນັດ ເກີດໂທມະນັດ ເກີດພໍໃຈບໍ່ພໍໃຈ ເກີດຢູ່ເສີຍໆນັ້ນແຫຼະ. ຜັດສະທຳໃຫ້ເກີດເວທະນາສາມນັ້ນແຫຼະ. ເຫດຜັດສະທຳ ປັດໄຈກໍຄືເວທະນາສາມ. ເມື່ອມີຜັດສະຈຶ່ງມີເວທະນາ, ເມື່ອເວທະນາຈຶ່ງຄ່ອຍມີຕັນຫາ ມີອຸປາທານ ມີພົບ ມີຊາດ ມີຊະລາ ມະລະນະ ໂສກະ ປະລິເທວະ. ນີ້ເພິ່ນເອີ້ນວ່າ 12 ແຫ່ງການວຽນວ່າຍຕາຍເກີດ. ຜູ້ແຕກສານໃນອະລິຍະສັດສີ່ ຍ່ອມຮູ້ແຈ້ງໃນປະຕິດຈະສະມຸບບາດ 12. ຢ່າງແນ່ນອນ. ສະນັ້ນ ສຳລັບມື້ນີ້ ຍາດໂຍມສູ່ຜູ້ສູ່ຄົນ ເຖິງວ່າຊິຟັງບໍ່ເຂົ້າໃຈ ກໍຖືວ່າມີບຸນໃນການຟັງ ແມ່ນບໍ່ລະ? ກຸສົນບຸນ 10 ຢ່າງນີ້ ບຸນເກີດຈາກການຟັງທຳນັ້ນແຫຼະ ບຸນເກີດຈາກການທຳຈິດໃຫ້ຕົງ ບຸນເກີດຈາກການຟັງທຳ ບຸນເກີດຈາກການທຳຈິດໃຫ້ຕົງ. ແມ່ນຍາດໂຍມຊິຍັງບໍ່ທັນໄດ້ເຂົ້າໃຈ ກະຖືວ່າເປັນບຸນຕາເມື່ອໄດ້ເຫັນ ບຸນຫູເມື່ອໄດ້ຟັງ ໃຫ້ໄດ້ເປັນພະລະວະປັດໄຈ ເປັນນິດໄສຕາມສົ່ງ ທ້າຍທີ່ສຸດແຫ່ງພະທຳມະເທດສະໜາໃນວັນນີ້ ຂໍໃຫ້ບຸນຕາມຮັກສາ ເທວະດາຕາມຄຸ້ມຄອງ ຈະນຶກຄິດສິ່ງໃດ ປາດຖະໜາສິ່ງໃດ ອັນເປັນກຸສົນ ອັນເປັນມົງຄົນ ໃຫ້ສຳເລັດປະເດັດຜົນທຸກປະການ ເອວັງກໍມີລະປະກາລະຊະນີ ສຽງແຫບ. ເອົາ ຮັບພອນເດີບັດນີ້. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນີ ໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາ ເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ.